ܡܝܩܪ̈ܬܐ ܡܝܩܪ̈ܐ، ܒܢܝ̈ ܐܘܡܬܢ ܐܫܘܪܝܐ، ܒܐܗܐ ܥܕܢܐ ܝܘܚ ܓܘ ܡܟܬܒܐ ܕܪܒܝ ܥܒܕܝܫܘܥ ܡܠܟܘ، ܥܡܢ ܝܠܗ ܚܬܢ ܣܘܙܢ ܩܨܪܢܝ ܕܝܬܘܢ ܫܡܝܥܐ ܘܚܙܝܐ ܪܩܝܬܐ ܘܚܙܝܬܘܢ. ܒܥܝܢ ܚܕܐ ܬܦܩܬܐ ܟܪܝܬܐ ܥܒܕܢ ܩܐ ܕܝܘܟܘܢ. ܐܗܐ ܝܠܗ ܚܕ ܣܗܡܐ ܙܥܘܪܐ ܡܢ ܡܟܬܒܐ، ܝܢ ܐܡܪܚ ܠܗ ܒܝܬ ܐܪ̈ܟܐ، ܒܝܬ ܟܬܒ̈ܐ ܕܐܗܐ ܣܦܪܐ ܝܕܝܥܐ ܕܐܘܡܬܢ، ܘܐܗܐ ܚܬܢ ܐܘܦ ܝܠܗ ܚܕ ܣܦܪܐ ܪܒܐ ܝܕܝܥܐ ܕܐܘܡܬܢ، ܕܝܬܘܢ ܗܘܝܐ ܒܠܕ ܒܝ ܬܪܘܢܬܐ ܩܐ ܪܒܐ ܪܒܐ ܫܢ̈ܐ. ܡܪܝ ܪܒܝ ܥܒܕܝܫܘܥ ܡܠܟܘ، ܚܬܢ ܣܘܙܢ، ܩܒܠܘܟܘܢ ܒܫܝܢܐ ܪܩܝܬܐ ܘܚܙܝܬܘܢ. ܐܝܩܪܐ ܓܘܪܐ ܝܠܗ ܩܬܝ ܕܒܬܦܩܢ ܒܝܘܟܘܢ ܦܪܨܘܦܐܝܬ ܬܪܘܢܬܘܟܘܢ ܡܘܕܠܐ. ܒܥܝܢ ܡܕܥܬ ܠܢ ܚܕܟܡܐ ܗܡܙܡܝܬ̈ܐ ܗܡܙܡܘܬܐ ܒܘܬ ܐܗܘܠ ܕܐܬܘܪ̈ܝܐ ܓܘ ܕܐܗܐ ܦܢܝܬܐ ܕܝܘܟܘܢ ܘܕܘܟ. ܚܕ ܡܢܕܝ ܟܪܝܐ ܒܬܪ ܕܗܡܙܡܚ ܒܘܬ ܕܐܢܐ ܟܬܒ̈ܐ. ܒܫܝܢܐ ܝܬܘܢ ܐܬܝܢ ܬܡܐ ܠܐܟܐ. ܐܚܢܢ ܝܘܚ، ܐܘܐ ܝܠܗ ܡܟܬܒܐ ܕܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܗܘ ܕܡܫܘܬܐܣ ܠܗ ܓܘ ܒܓܕܕ ܫܢܬܐ ܕ2006. ܘܚܪܬܐ ܐܝܟܢܝܘܬܐ ܕܐܬܘܪ̈ܝܐ ܡܫܝܚܝ̈ܐ ܓܘ ܒܓܕܕ، ܓܘ ܡܘܨܠ، ܓܘ ܒܨܪܐ ܝܕܥܝܬܘܢ ܠܗ. ܥܪܩ ܠܢ ܡܢ ܬܡܐ، ܥܪܩ ܠܢ ܡܢ ܐܬܪܢ، ܐܬܐ ܠܢ ܠܐܬܪܢ، ܐܬܐ ܠܢ ܠܕܗܘܟ. ܘܐܚܢܢ ܫܘܬܐܣܐ ܕܝܢ ܝܠܗ ܪܘܫܡܝܐ، ܘܝܦܠܚ ܚܝܠܐ ܓܘܪܐ ܕܪܚ ܠܣܦܪܝܘܬܐ ܘܠܫܢܐ، ܘܐܝܬܠܢ ܡܓܠܬܐ، ܘܐܝܬܠܢ ܦܪ̈ܣܝܬܐ ܪܒܐ ܒܬܠܬܐ ܠܫܢ̈ܐ، ܘܦܪܝܫܐܝܬ ܒܙܘܕܐ ܒܬܪܝ ܠܫܢ̈ܐ، ܒܥܪܒܝܐ ܘܐܬܘܪܝܐ. ܒܝܬ ܩܪܝܐ ܕܝܢ ܠܐܟܐ ܓܘ ܡܕܢܚܐ، ܓܘ ܒܝܬ ܢܗܪܝܢ، ܓܘ ܐܬܪܢ، ܒܙܘܕܐ ܝܠܗ ܠܫܢܐ ܥܪܒܝܐ، ܘܕܬܪܝ ܠܫܢܐ ܐܬܘܪܝܐ، ܘܕܬܠܬܐ ܒܨܘܪܐ ܐܝܬܠܢ ܩܪܝܐ ܒܠܫܢܐ ܕEnglish، ܘܒܦܠܚܐ ܝܘܚ ܐܡܝܢܐܝܬ، ܐܝܬܠܢ ܦܪ̈ܣܝܬܐ ܪܒܐ. ܟܬܒ̈ܐ ܕܝܦܠܚ ܠܗ، ܐܝܬܠܗ ܐܣܘܪܐ ܒܬܫܥܝܬܐ ܐܬܘܪܝܬܐ، ܒܝܪܬܘܬܐ ܐܬܘܪܝܬܐ، ܒܣܦܪܘܬܐ ܐܬܘܪܝܬܐ، ܘܒܙܘܕܐ، ܒܙܘܕܐ ܒܠܫܢܐ ܐܬܘܪܝܐ، ܡܣܒܒ ܐܢܐ ܦܪܨܘܦܐܝܬ ܡܗܝܡܢܢ ܩܕ ܐܕܝܐ ܐܚܢܢ ܐܬܪܐ ܠܝܬܠܢ، ܝܗܘܐ ܗܘܐ ܐܬܪܢ، ܡܘܕܝ ܩܪܝܬܘܢ ܠܗ ܐܬܘܪ، ܒܝܬ ܢܗܪܝܢ، ܥܝܪܩ، ܟܠ ܡܢܕܝ ܕܝܠܗ whatever، ܐܝܢܐ ܐܕܝܐ ܩܐܡܐܝܬ ܐܚܢܢ ܐܬܪܐ ܠܝܬܠܢ، ܕܠܝܬ ܠܗ ܐܢܫܐ ܐܬܪܐ ܠܝܬ ܠܗ ܗܘܝܬܐ. ܐܚܢܢ ܐܝܬܠܢ ܗܘܝܬܐ ܘܓܕܢ̈ܐ ܝܘܚ ܪܒܐ ܓܘ ܕܗܘ ܢܘܩܙܐ، ܒܥܝܬ ܐܝܬܠܢ ܕܗܘ ܠܫܢܐ ܐܬܘܪܝܐ، ܒܥܘܬܝ ܝܠܗ ܡܢ ܝܩܪܘܬܐ ܐܚܘܢܝ ܥܙܝܙܐ دكتور ܣܪܓܘܢ، ܘܟܠܗ ܐܢܝ ܕܝܠܗ ܦܠܚܐ ܓܘ ܡܨܥܬ ܥܘܠܡܐ ܘܕܐܝܬܠܗ ܦܪܣ ܚܙܘܐ ܘܦܪܣ ܩܠܐ، ܡܣܝܡܝ ܒܠܐ ܠܫܢܐ، ܒܥܝܬ ܗܘ ܢܘܩܙܐ ܢܝܫܐ ܐܚܪܝܐ ܕܗܘܝܬܢ ܐܝܟ ܐܬܘܪ̈ܝܐ ܐܝܬܠܢ ܓܘ ܐܝܕܢ ܐܕܝܐ ܝܠܗ ܠܫܢܢ. ܘܬܐ ܕܘܢ ܒܣ ܫܩܠ ܪܒܐ ܥܕܢܐ ܡܢܘܟܘܢ. ܚܝܬ. ܪܒܝ ܥܒܕܝܫܘܥ ܡܠܟܘ، ܪܒܐ ܣܝܐ. ܐܬܪܐ ܫܡܗ ܝܠܗ ܡܬ ܐܫܘܪ، ܝܥܢܝ ܐܬܪܐ ܕܐܠܗܐ، ܐܝܟ ܕܐܒܗ̈ܬܢ ܩܪܝ. ܚܬܝ، ܡܕܥ ܠܝ ܒܫܪܬܐ ܐܝܡܢ ܫܘܪܐ ܠܗ ܐܗܐ ܚܕ ܕܟܬܘܪ ܥܒܕܝܫܘܥ ܒܫܢܬܐ ܟܠܢ ܚܝܢ̈ܐ ܕܒܓܕܕ ܝܘܚ ܗܘܐ. ܡܢ ܒܬܪ ܢܦܠܬܐ ܕܚܘܟܡܐ ܠܗ، ܗܘܐ ܠܗ ܚܕ ܚܐܪܘܬܐ، ܝܥܢܝ ܓܘܪܬܐ ܬܡܐ، ܒܥܐ ܠܢ ܚܕܟܡܐ ܡܫܡܥܚ ܩܠܢ ܐܝܟ ܐܬܘܪ̈ܝܐ، ܡܚܙܚ ܡܪܕܘܬܢ. ܠܗܕܟ ܬܘܚܡܢܢ ܩܕ ܥܒܕܚ ܚܕ ܫܘܬܐܣܐ، ܝܥܢܝ ܓܡܥ ܠܗ ܟܠܗ ܟܬܒ̈ܐ ܝܠܝܦ̈ܐ ܕܐܬܘܪ̈ܝܐ ܩܕ ܦܠܚܚ ܩܐ ܐܘܡܬܐ ܒܕܗܘ ܦܨܠܐ، ܘܡܦܠܚܚ ܠܫܢܢ ܒܙܘܕܐ، ܡܢ ܣܒܒ ܪܒܐ ܠܗܝܩܐ ܝܘܚ ܗܘܐ، ܐܘܦ ܩܐ ܓܢܢ ܩܪܚ ܗܘܐ ܠܗ ܓܢܢ ܐܝܟ ܐܬܘܪ̈ܝܐ، ܐܝܟ ܝܕܥܝܬܘܢ، ܝܥܢܝ ܚܘܟܡܐ ܕܩܡܬܐ ܟܡܐ ܙܠܝܡܐ ܝܗܘܐ ܐܠܢ، ܝܥܢܝ ܓܘ ܕܐܗܐ ܓܓܠܐ. 2006 ܓܡܥ ܠܢ ܚܕܟܡܐ ܡܢ ܝܠܝܦ̈ܐ ܕܒܢܝ̈ ܐܘܡܬܢ ܡܢ ܟܠܗ ܬܘܚܡܐ ܓܘ ܒܓܕܕ، ܘܫܩܠ ܠܢ ܐܗܐ ܦܘܣܩܢܐ ܩܕ ܥܒܕܚ ܐܗܐ ܓܘܫܡܐ، ܘܡܛܘܪܣ ܠܢ ܘܫܩܠ ܠܢ، ܡܐܟ ܕܐܡܪܬ، ܦܣܣܐ ܡܢ ܚܘܟܡܐ، ܝܥܢܝ ܬܡܐ. ܒܬܪ ܗܕܟ، ܗܠ ܪܝܐ ܕܦܘܠܚܢܢ، ܝܥܢܝ ܬܡܐ، ܗܘܐ ܠܢ، ܝܥܢܝ ܗܕܡܝܘܬܐ ܦܠܚ ܠܢ ܘܠܢ ܛܟܣܐ ܩܕ ܩܐ ܫܘܪܐ ܠܢ ܩܠܐ ܘܕܪ ܡܢ ܐܬܪܐ ܡܢ ܣܒܒ ܐܓܪܬܢ ܦܠܚܚ ܩܐ ܐܝܟ ܪܒܐ ܡܢܢ، ܝܥܢܝ ܗܪ ܐܝܬ ܗܘܐ ܠܢ ܥܩܪܐ، ܝܥܢܝ ܠܐܟܐ ܡܐܟ ܕܐܡܪܝ. ܡܫܘܢܐ ܠܢ ܐܗܐ ܫܘܬܐܣܐ ܘܠܐܟܐ ܝܥܢܝ ܡܢ 2007، 2007، ܝܥܢܝ ܒܬܪ ܐܝܢ ܒܫܢܬܐ، ܚܕܐ ܫܢܬܐ ܝܠܗ، ܐܝܢܐ ܐܝܢ ܒܝܪܚܐ ܝܗܘܐ ܒܠܟܬ، ܝܥܢܝ ܡܢ ܩܝܛܐ ܗܠ ܦܪܩܬܐ ܕܐܝܐ ܫܢܬܐ. ܐܬܐ ܠܢ 2007 ܠܐܟܐ، ܡܘܩܪܒ ܠܢ ܚܕ، ܝܥܢܝ، ܡܐܟ ܕܐܡܪ ܡܩܪܒܢܘܬܐ ܩܐ ܚܘܟܡܐ ܕܐܩܠܝܡܐ ܩܕ ܝܗܒܝ ܠܢ ܦܣܣܐ، ܝܥܢܝ ܩܕ ܦܬܚܚ ܠܢ ܚܕ ܫܘܬܐܣܐ ܠܐܟܐ ܒܕܐܘܐ ܫܡܐ، ܘܗܪ ܗܕܟ، ܝܥܢܝ، ܩܒܠ ܠܗܘܢ ܕܐܗܐ ܡܢܕܝ ܘܫܘܪܐ ܠܢ، ܝܥܢܝ، ܐܗܐ ܫܘܬܐܣܐ، ܐܗܐ ܒܝܬܐ، ܕܒܩ ܠܗ ܩܕ ܗܘܐ ܚܕ ܩܢܛܪܘܢ ܩܐ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܟܠܗ ܐܬܘܪ̈ܝܐ، ܟܠܗ، ܝܥܢܝ، ܦܬܝܚܐ ܝܠܗ ܩܐ ܟܠ ܚܕ ܡܚܒܢܐ، ܐܝ ܐܬܐ، ܣܢܝܩܐ ܝܢܐ ܣܢܝܩܐ ܝܢܐ ܟܬܒ̈ܐ، ܣܢܝܩܐ ܝܢܐ ܗܝܪܬܐ، ܣܢܝܩܐ ܝܢܐ ܒܘܩܪ̈ܐ، ܪܒܐ ܓܗ̈ܐ ܫܘܪܝܐ ܕܝܘܚ ܐܬܝܐ ܗܠܐ ܟܡܝܘܬܐ ܕܐܬܘܪ̈ܝܐ ܪܒܬܐ ܝܗܘܐ ܠܐܟܐ. ܡܢ ܚܘܦܛ̈ܐ ܕܝܘܚ ܥܒܝܕܐ، ܥܒܝܕ ܗܘܐ ܠܢ ܕܘܪ̈ܝܬܐ ܕܡܠܦܬܐ ܕܠܫܢܐ ܐܬܘܪܝܐ ܩܐ ܡܠܦܢ̈ܐ ܕܡܕܪܫܝܬܐ، ܐܝܟ ܕܝܕܥܝܬܘܢ ܠܐܟܐ ܡܕܪܫܝܬܐ ܒܠܫܢܐ، ܝܥܢܝ ܩܪܝ ܠܗܘܢ ܡܕܪܫܝܬܐ ܣܘܪܝܝܬܐ، ܐܝ ܡܩܪܝ ܒܕܗܘ ܠܫܢܐ ܬܡܐ، ܗܝܓܗ ܒܥܐ ܠܢ، ܡܐ ܕܚܙܐ ܠܢ ܙܒܘܢܘܬܐ، ܝܥܢܝ ܪܒܬܐ ܟܣ ܡܠܦܢ̈ܐ، ܠܐ ܟܣ ܝܠܘܦ̈ܐ، ܟܣ ܡܠܦܢ̈ܐ، ܥܒܝܕ ܠܢ ܕܘܪ̈ܝܬܐ ܡܓܢ، ܝܥܢܝ ܚܘܪܝ ܡܐܟ ܕܐܡܪܝ، ܩܐ ܡܠܦܬܐ ܕܐܢ ܡܠܦܢ̈ܐ، ܩܕ ܗܘܐ ܠܗܘܢ ܚܕ ܝܕܥܬܐ، ܝܥܢܝ ܒܠܫܢܐ ܒܘܫ ܙܘܕܐ، ܝܥܢܝ ܕܗܘܝܐ ܪܘܝܚܬܐ، ܩܕ ܡܨܝ ܡܠܦܝ ܩܐ ܕܐܢ ܝܠܘܕ̈ܐ، ܝܥܢܝ ܕܝܢܐ ܒܐܣܩܐ ܒܘܫ ܠܥܠ ܡܢ، ܝܥܢܝ، ܟܠܣ̈ܐ ܫܪ̈ܘܝܐ. ܫܘܬܐܣ ܠܘܟܘܢ ܐܗܐ ܒܢܝܢܐ ܠܐܟܐ ܫܡܐ ܩܕ ܡܝܩܪܐ ܣܪܓܝܣ ܐܓܐܓܢ ܝܗܒܠ ܡܓܢ ܩܐ ܕܝܘܟܘܢ؟ ܗܐ، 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 ܫܩܠ ܠܗܘܢ ܦܣܣܐ. ܒܓܠܛܐ. ܠܐ ܝܠܗ ܝܗܒܠ ܩܐܠܢ. ܠܐ ܝܠܗ ܒܫܡܢ. ܝܥܢܝ ܠܐ ܝܠܗ ܒܫܡܢ ܐܘܢ. ܕܐܘܢ ܝܠܗ. ܐܚܢܢ ܡܦܠܘܚ ܠܗ. ܬܘܝ ܒܣܝܡܐ ܪܒܐ، ܡܦܠܘܚ ܠܗ ܡܢ ܕܗܝ ܓܗܐ ܘܗܠ ܐܕܝܐ. ܟܐ ܬܡܙܘܡܘܚ ܒܕܐܗܐ ܝܗܒܠܬܐ ܕܣܪܓܝܣ ܐܓܐܓܢ ܐܗܐ ܒܝܬܐ ܒܐܓܪܐ ܝܠܗ؟ ܠܐ، ܠܐ، ܐܚܢܢ، ܠܐ، ܠܐ، ܫܘܡ ܡܢܕܝ ܠܐ ܫܩܠ ܡܢܗ. ܡܘܕܝ ܒܕܐܗܐ ܫܡܝܠܝܬ ܠܗܘܢ ܚܕ ܐܪܥܐ ܕܒܥܝܬܘܢ ܒܢܝܬܘܢ، facilities، ܝܥܢܝ ܒܢܝܢ̈ܐ ܐܚܪ̈ܢܐ ܓܘܗ؟ ܐܪܥܐ ܕܝܘܟ ܗܡܙܘܡ ܒܕܝܗ ܡܩܘܡ ܚܕܟܡܐ. ܐܚܪܢܐ ܐܝܟ ܓܘܫܡܐ ܕܣܦܪ̈ܐ، ܒܥܕܢܐ ܕܝܗ ܛܠܒ ܗܘܐ ܠܢ ܚܕܐ ܓܗܐ ܡܢ ܪܫܢܘܬܐ ܕܘܙܝܪ̈ܐ ܓܘ ܐܩܠܝܡܐ، ܒܥܝܚ ܠܢ ܚܕ ܐܪܥܐ ܩܕ ܒܢܚ ܠܢ ܚܕ ܡܟܬܒܐ ܪܘܫܡܝܐ ܘܚܫܝܚܐ ܩܐ ܫܡܐ ܘܐܝܩܪܐ ܐܬܘܪܝܐ ܘܣܦܪܘܬܐ ܐܬܘܪܝܬܐ. ܬܘܐ ܒܣܝܡܐ ܪܫܡ ܗܘܐ ܠܗ، ܐܝܢܐ ܠܐ ܝܗܒ ܗܘܐ ܠܗ ܠܢ ܛܦܐ، ܪܫܡ ܠܗ، ܝܥܢܝ ܐܝܟ ܐܡܪܝ ܠܗ تخصيص. تخصيص ܝܥܢܝ ܐܘܐ ܩܐܠܘܟܘܢ، ܚܘܫܘ ܒܢܘ، ܘܐܬܐ ܠܗ داعش ܘܐܟܢܘܬܐ ܚܪܒ ܠܗ، ܐܩܢܘܡܝܐ ܕܐܬܪܐ ܟܠܗ ܘܐܩܢܘܡܝܐ ܕܥܠܡܐ ܚܘܝܛ ܠܗ ܘܐܘܦ ܠܐ ܝܠܗ ܦܝܫܐ ܬܡܐ ܗܠ ܐܕܝܐ. ܝܠܗ ܒܫܡܐ. ܝܥܢܝ ܐܝܬܠܘܟܘܢ ܢܝܫܐ ܕܒܢܝܬܘܢ. ܝܥܢܝ ܒܐܘܢ ܐܢ ܦܐܫ ܒܢܝܐ ܐܦ ܠܐ ܪܒܐ ܪܘܝܚܐ ܝܠܗ، ܐܝܬܠܗ، ܝܥܢܝ، ܕܝܠܝܬܐ ܨܦܝܝ، ܦܐܫ ܡܘܦܠܚܐ ܨܦܝܝ، ܐܝܢܐ ܓܢܣܢ ܠܐܟܐ ܒܨܝܪܐ، ܡܨܝܬܢ ܪܒܐ ܒܨܝܪܐ، ܟܠ ܡܢܕܝ ܟܠܝܐ ܝܠܗ ܘܫܘܦܐ ܝܠܗ. ܒܚܝܠܐ ܕܐܠܗܐ ܬܡܙܘܡܘܚ ܩܡ ܚܕܟܡܐ دقيقة، ܐܢ ܡܨܥܝܐ ܕܒܥܝܬܘܢ ܗܘܝ ܠܘܟܘܢ ܓܘ ܐܝܕܐ ܕܫܪܝܬܘܢ ܒܕܐܗܐ ܒܢܝܢܐ ܚܕܬܐ ܝܢ ܐܢܐ facility، ܒܚܝܠܐ ܕܡܪܝܐ ܒܬ ܐܬܝܬܘܢ ܩܪܒܢܐ. ܐܕܝܐ ܐܝܬܠܢ. ܪܒܝ، ܚܬܢ ܣܘܙܢ، ܡܨܡܬ ܐܝܬܠܢ ܒܕܢ ܚܕܟܡܐ ܟܬܒ̈ܐ، ܐܚܟܝ ܡܚܙܝܬܐ ܗܘܝܐ ܩܐ ܪܩܝܬܐ ܕܐܬܘܪ ܓܗܐ ܒܪ ܦܠܛ ܒܚ. ܐܚܪܢܐ ܟܬܒܢ ܦܪܝܫܐ ܝܠܗ، ܝܥܢܝ ܒܠܫܢܐ ܦܪܝܫܐ. ܟܬܒܐ ܒܘܫ ܥܬܝܩܐ ܕܐܝܬܠܘܟܘܢ ܓܘ ܐܝܕܐ ܡܘܕܝ ܝܠܗ؟ ܝܠܗ ܟܬܒܐ ܩܕܝܫܐ، ܝܢ ܕܥܕܬܐ، ܝܢ ܟܬܒܐ ܣܦܪܝܐ؟ ܒܘܫ ܥܬܝܩܐ، ܚܛܝܛܐ، ܐܡܪܚ ܠܗ ܚܛܝܛܐ، ܟܬܝܒܐ ܒܐܝܕܐ. ܐܢܐ تخطيطات ܝܥܢܝ manuscripts. مخطوط، مخطوطات، yes، ܕܘ. ܝܥܢܝ ܐܝܬܠܢ ܐܘܐ ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ. ܣܒܒ ܡܫܝܬܐ ܝܠܗ ܐܘܐ. ܐܘ ܕ50 ܝܠܗ، ܛܒܝܥܐ ܝܠܗ ܓܘ ܕܘܡܝܢܝܟܢ ܓܘ ܡܘܨܠ. ܟܬܒܐ ܕܐܘܢܓܠܝܘܢ ܝܠܗ ܒܠܫܢܐ ܣܘܪܝܝܐ. ܒܙܝܢ ܠܐ، ܝܠܗ ܡܨܝܢ ܚܙܝܢ. ܘܐܝܬܠܢ ܠܐܟܐ ܐܘܐ، ܐܡܪܚ ܠܗ مخطوط، ܚܛܝܛܐ ܟܬܝܒܐ ܒܐܝܕܐ، ܚܕ شاعر ܐܬܘܪܝܐ. ܫܡܗ ܘܪܕܐ ܐܪܒܝܠܝܐ. ܐܝ، ܘܪܕܐ ܐܪܒܝܠܝܐ. ܐܘ ܟܬܒܐ ܝܠܗ ܥܘܢܝܬܐ ܡܘܫܚܬܐ ܕܝܠܗ ܟܬܝܒܐ ܠܗ ܡܚܘܪܐ ܐܬܘܪܝܐ، ܚܝܝܐ ܝܠܗ ܒܫܘܪܝܐ ܕܕܪܐ ܕ13 ܓܘ ܡܕܝܢܬܐ ܕܐܪܒܝܠ، ܡܠܐ ܐܘܐ ܒܩܘܡܬܐ ܫܦܝܪܐ ܝܗܘܐ، ܘܩܠܐ ܒܣܝܡܐ ܝܗܘܐ، ܘܡܘܫܚܬܐ ܕܝܗ ܪܒܐ ܪܫܝܐ ܝܠܗ. ܪܒܐ ܣܘܓܝܬ̈ܐ. ܟܠ ܣܘܓܝܬ̈ܐ ܕܝܗ، ܐܢܐ ܐܘ ܟܬܒܐ ܕܝܗ ܝܠܗ. ܐܚܟܝ ܐܘ ܟܬܒܐ ܐܝܡܢ ܝܠܗ ܟܬܝܒܐ، ܐܘ ܟܬܝܒܐ ܝܠܗ ܫܢܬܐ ܕ21، ܠܚܕ ܩܫܐ ܐܫܬܢܝܐ ܫܡܗ ܗܘܪܡܙ، ܒܚܫܘܛܐ ܕܐܫܬܢܝܐ ܩܐ ܠܗ ܒܚܝܠܘ. ܒܚܝܠܘ ܒܪܒܢ، ܟܬܝܒܐ ܝܠܗ ܚܕ ܟܬܝܒܬܐ ܣܩܝܠܬܐ، ܐܘ ܟܬܒܐ ܒܘܫ ܥܬܝܩܐ ܛܝܡܢܐ، ܐܝܬܠܢ ܓܘ ܒܝܬ ܐܪ̈ܟܐ ܕܝܢ، ܘܟܬܒ̈ܐ ܝܘܠܦܢܝ̈ܐ ܘܠܟܣܝܩܘܢ̈ܐ ܡܢ ܣܝܡ̈ܐ ܕܝܢ، ܟܬܒ̈ܐ ܕܦܝܠܣܘܦܘܬܐ، ܟܬܒ̈ܐ ܕܬܫܥܝܬܐ، ܠܟܣܝܩܘܢ̈ܐ ܪܒܐ ܐܝܬܠܢ، ܠܫܢ̈ܐ ܦܪ̈ܝܫܐ ܒܐܬܘܪܝܐ، ܥܪܒܝܐ، ܠܫܢܐ ܐܢܓܠܝܙܝܐ ܘܐܬܘܪܝܐ، ܐܝܬܠܢ ܡܓܠܬܐ ܛܝܡܢܬܐ ܝܦܘܠܛܐ ܗܘܐ ܒܬܪ ܓܘ ܒܓܕܕ، ܚܘܟܡܐ ܕܒܓܕܕ ܝܗܒ ܠܗ ܙܕܩ̈ܐ ܡܪܕܘܬܢܝ̈ܐ، مع الأسف ܩܪܐ ܠܗ ناطقين بالسريانية. ܟܕ ܐܚܢܢ ܐܘܦ ܚܕ ܡܢܢ ما ينطق سريانية، ܠܐ ܝܕܥܚ ܠܗ سريانية، ܠܐ ܝܠܗ ܫܘܠܢ، ܐܚܢܢ ܝܘܚ ܐܬܘܪ̈ܝܐ. سريانية ܝܠܗ ܚܕ ܠܥܙܐ ܕܘܟܬܢܝܐ ܡܘܬܐ ܠܗ ܫܠܝܚ̈ܐ ܕܡܪܢ ܠܒܝܬ ܢܗܪܝܢ، ܠܐܬܘܪ، ܐܫܘܪ، ܗܘ ܠܥܙܐ ܕܘܟܬܢܝܐ ܡܘܟܪܙ ܠܗ ܒܡܫܝܚܝܘܬܐ، ܥܕܬܐ ܫܩܠ ܠܗ ܗܘ ܠܥܙܐ ܘܦܝܫ ܠܗ ܗܠ ܐܕܝܘܡ ܫܘܗܪܐ ܝܠܗ ܩܐܠܢ، ܟܐ ܒܥܝܚ ܠܗ، ܡܣܒܒ ܒܗܘ ܠܥܙܐ ܟܐ ܡܥܡܕܝ ܠܢ، ܥܒܕܝ ܠܢ ܡܫܝܚܝ̈ܐ، ܘܒܗܘ ܠܥܙܐ ܟܐ ܡܒܪܟܝ ܠܢ، ܟܐ ܓܘܠܚ، ܘܒܗܘ ܠܥܙܐ ܟܐ ܫܩܠܚ ܪܙܐ، ܘܒܗܘ ܠܥܙܐ ܟܐ ܡܝܬܚ ܘܡܫܡܫܝ ܠܢ ܘܡܫܕܪܝ ܠܢ ܠܡܠܟܘܬܐ ܕܫܡܝܐ. ܐܝܢܐ ܠܐ ܝܠܗ ܠܫܢܢ ܘܠܐ ܗܘܐ ܠܫܢܢ. ܡܢ ܗܕܟ ܠܐ ܝܘܚ ناطقين، ܠܐ ܡܨܚ ܗܡܙܡܚ ܒܗ. ܗܘ ܫܡܐ ܩܪܐ ܠܗ ܐܠܢ، ܐܝܟ ܕܐܡܪܝ ܐܚܘܢܘ̈ܬܢ ܐܘܪܡܝܓܢܝ̈ܐ، ܗܒܣ ܠܚܕܟܡܐ ܥܠܬ̈ܐ ܣܝܣܝ̈ܐ. ܐܚܢܢ ܠܫܢܢ ܝܠܗ ܐܬܘܪܝܐ، ܘܦܠܚܚ ܩܐ ܐܬܘܪܝܐ، ܘܟܐ ܗܡܙܡܚ ܐܬܘܪܝܐ، ܘܝܘܚ ܐܬܘܪ̈ܝܐ. ܬܐ ܒܣܝܡܐ ܡܝܩܪܐ. ܐܗܐ ܟܬܒܐ ܕܡܡܪܐ ܕܒܥܘܬܐ ܕܢܝܢܘܝ̈ܐ، ܛܒܝܥܐ ܝܠܗ ܓܘ ܡܛܒܥܬܐ ܕܝܘܣܦ ܩܠܝܬܐ ܓܘ ܡܘܨܠ، ܗܐ، ܝܥܢܝ ܐܘܦ ܐܘܐ ܚܕ ܟܬܒܐ ܥܬܝܩܐ ܝܘܬ ܒܚܙܝܐ ܕܐܟܝ ܝܠܗ، ܘܠܐ ܟܠ ܛܪܦܐ ܕܝܗ ܦܝܫܐ ܠܚܘܗܕܐ. ܐܢܐ ܡܢܕܝܢ̈ܐ ܚܘܡܝܚ، ܝܥܢܝ ܩܐ ܕܘܟܪܘܢܝܐ، ܝܥܢܝ ܩܐ ܐܝܩܪܐ ܕܐܢܫ̈ܐ ܕܝܢܐ ܦܘܠܛܐ، ܝܥܢܝ ܡܢ ܕܗܘ ܙܒܢܐ ܠܐ. ܪܒܐ ܐܬܝܐ. ܚܬܢ ܣܘܙܢ، ܐܚܘܢܐ ܡܘܚܒܐ، ܪܒܝ ܥܒܕܝܫܘܥ ܡܠܟܐ، ܝܬܘܢ ܪܒܐ ܒܣܝܡܐ. ܪܒܐ ܓܢܝ ܦܨܚ ܠܗ ܬܦܩ ܠܝ ܒܝܘܟܘܢ. ܣܒܒ ܡܙܝܚܐ ܩܐ ܪܒܐ ܓܘܪܐ ܩܐ ܬܪܘܢܬܘܟܘܢ. ܒܣܝܡܐ. ܘܐܪܒܥܝ ܦܘܪܣܐ ܒܪܩܐ ܐܬܐ ܠܗ. ܠܐܟܐ ܓܘ ܐܪܒܝܠ ܘܓܘ ܕܗܘ ܚܙܝܬܘܢ ܟܠ ܚܕܟܡܐ دقيقة ܒܪܩܝ ܩܛܝ ܒܪܐ، ܒܬܪ ܚܕܟܡܐ دقيقة ܒܕܪܝܬܝ ܐܠܝܬܘܢ. ܐܕܝܐ ܦܪܩ ܚܘܪܙܝܬܐ ܒܪܩܐ. ܐܘܐ ܟܬܒܐ ܕܓܠܓܡܫ، ܒܚܙܝܐ ܣܡܘܩܐ. ܐܘܐ ܝܠܗ ܡܓܠܬܐ، ܐܝ ܡܓܠܬܐ ܐܬܘܪܝܬܐ ܕܓܠܓܡܫ ܕܦܠܛܐ ܗܘܐ. ܐܝ ܐܝܬܠܝ ܡܢ ܕܐܗܐ ܟܬܒܐ، ܓܠܓܡܫ، yes، ܟܠ ܓܘܢܐ، ܟܠ ܓܘܢܐ. ܘܠܐ ܝܬܘܢ ܪܒܐ ܒܣܝܡܐ ܚܕܐ ܓܗܐ ܐܚܪܬܐ. ܚܝܐ ܐܬܘܪ، لازم ܐܡܪܝ ܚܝܐ ܐܬܘܪ، ܗܐ؟ ܐܝ. إن شاء الله. أنا كله بجوز الآن. بلى. وقد متخنوا ܐܝܐ قد ܝܗܒܐ ܠܝ إجازة قد ܐܝܐ ܒܣ. ܠܐ ܡܟܠܝ ܟܡܪܐ. ܐܚܟܝ ܒܪܡܕܢ ܩܐ ܒܢܝ̈ ܐܘܡܬܢ ܐܬܘܪܝܬܐ، ܐܢ ܓܫܩܝܬܘܢ ܓܘ ܐܘܦܩܐ، ܡܚܝܠܗ ܟܡܪܐ ܕܝܘ، ܐܢ ܓܫܩܝܬܘܢ ܓܘ ܐܘܦܩܐ ܠܕܗܘ ܛܘܪܐ ܕܝܠܗ ܬܡܐ، ܠܐ ܛܘܪܐ، ܐܠ ܚܕ ܬܠܐ ܝܠܗ. ܒܬܪ ܚܨܗ ܐܕܝܐ ܬܡܐ ܝܘܚ ܗܘܐ، ܐܝܬܢ ܚܕ ܐܪܥܐ ܪܒܐ ܪܘܚܬܐ، ܪܒܝ ܥܒܕܝܫܘܥ ܡܠܟܘ ܘܐܢܐ ܚܒܪ̈ܘܬܗ ܓܘ ܕܐܗܐ جمعية الأدباء والكتاب الآشوريين. ܐܢܝ ܐܝ ܪܒܝ ܥܒܕܝ ܠܗ ܚܕ ܫܘܬܦܘܬܐ. ܠܓܒܐ ܕܝܡܝܢܐ ܝܠܗ ܐܝ ܡܬܐ ܕܒܚܬܡܐ ܕܐܬܘܪ̈ܝܐ، ܝܥܢܝ ܟܡܐ ܚܕ 200 ܡܬܪ ܪܚܩܐ ܝܠܗ ܬܡܐ؟ 1 ܟܝܠܘ. 1 ܟܝܠܘ، ܗܐ. ܡܢ ܡܬܐ 1 ܟܝܠܘ. ܩܕ ܐܗܐ ܗܘܝܐ ܠܐܟܐ ܓܘ ܕܗܘܟ، ܐܘܚܕܢܐ ܕܗܘܟ، ܐܝܟ ܕܗܝ المركز، النادي الثقافي الآشوري ܕܡܘܚܙܝܐ ܠܢ ܩܐ ܕܝܘܟܘܢ ܓܘ ܐܪܒܝܠ. ܩܕ ܚܕ ܡܚܕܝܐ ܗܪ ܒܘܫ ܓܘܪܬܐ ܡܢ ܕܗܝ ܒܢܝ ܠܐܟܐ، ܩܕ ܒܢܝ̈ ܐܘܡܬܢ ܐܬܘܪܝܬܐ ܓܘ ܕܐܗܐ ܦܢܝܬܐ ܕܗܘܟ ܓܡܥܝ ܓܘ ܕܗܝ ܫܘܬܦܘܬܐ ܩܕ ܐܢܝ ܙܘܝܚ̈ܐ ܦܪ̈ܝܫܐ ܐܝܬܠܗܘܢ. ܠܕܐܢܝ ܢܘܩܙܐ ܦܠܚܐ ܝܢܐ ܐܕܝܐ. حجي، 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 يدي إكرامية بسيط بو عائلته. So backup، that's all. ܝܥܢܝ، ܐܝ ܟܡܐ ܗܢܐ ܐܝܬܠܘܟܘܢ ܩܛܥ̈ܐ ܕܝܗ، ܐܝܡܢ ܕܝܗ ܦܬܚܬ ܠܗ، ܐܡܪܘܟ ܐܝܬܠܘܟܘܢ ܟܠ ܩܛܥܐ ܚܕ ܝܘܡ ܫܘ. ܐܝ، ܐܚܪܢܐ ܐܝܢ ܚܡܫܐ ܐܫܬܐ ܩܛܥ̈ܐ branch ܝܠܗ. ܝܥܢܝ، ܐܝ ܟܠܗ ܐܝܐ مزرعة، 1500 ܗܠ 1600 ܦܣܩ ܝܠܗ. ܬܡܐ ܐܝܬܢ ܡܫܡܫ̈ܐ، ܐܝܬܠܢ ܥܢܒ̈ܐ، ܐܝܬܠܢ ܫܐܕ̈ܐ، ܐܝܬܠܢ ܡܫܡܫ̈ܐ، ܐܝܬܠܢ ܬܐܢ̈ܐ، ܐܝܬܠܢ ܪܒܐ. ܐܕܝܐ ܟܠܗ ܠܐ ܡܫܬܝܐ ܠܗ ܒܚܕ ܓܗܐ. ܘܠܐ ܐܘܢ ܡܨܐ ܕܐ ܟܠܗ ܚܙܝܐ ܠܗ ܐܝܟ ܕܡܫܬܘ ܝܠܗ. ܡܪܒܝ ܒܠܫ ܝܢܐ. ܡܪܒܝ ܒܠܫ ܝܢܐ. ܚܘܫ، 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 ܚܘܫ. حجي، ܐܝܬܠܘܟܘܢ ܐܢܐ ܗܠ ܓܘ ܨܠܝ ܡܝܚ ܐܪܒܥܐ ܚܡܫܐ ܬܐܢ̈ܐ. ܬܐܢ̈ܐ؟ ܐܝ، ܬܐܢ̈ܐ، ܬܐܢ̈ܐ. ܬܐܢ̈ܐ، ܠܐ ܬܐܢ̈ܐ. ܘܒܥܪܒܢܐ ܟܘܬ ܚܝܕܪ ܙܒܠܬ ܚܝܘܢ̈ܐ. ܐܢܐ ܠܐ ܝܠܗ ܪܒܐ ܣܢܝܩܐ ܠܙܒܠܐ. ܡܘܕܝ ܒܬ ܡܪܝܙܬܐ ܕܐܝܠܢܐ ܡܪܐ ܠܐ ܡܚܙ. ܐܝܐ ܝܠܗ ܡܨܝܒܐ. ܠܝܬܢ. ܠܐ ܝܘܚ، ܠܝܬܢ. ܠܐ ܝܘܚ ܡܛܝܐ ܠܗ، ܥܝܢ ܨܦܝܝ ܝܠܗ، ܒܣ ܠܐ ܝܘܚ ܡܛܝܐ ܠܗ. ܣܒܒ ܡܘ ܝܕܥܚ ܐܚܢܢ، ܐܝ ܡܪܝܙܚ، ܗܡ ܩܕ ܡܪܐ ܝܠܗ ܐܝܬ. ܗܡ ܐܝܬ ܡܬܚ ܓܘ سماد. So ܗܡ ܛܪܦܐ ܒܛܪܦܐ ܫܦܪ. ܐܢܐ ܐܝ ܡܪܝܙܚ ܓܘ سماد، ܟܕ ܗܘܐ ܗܕܟ ܠܐ ܩܦܝܪܐ. ܒܬ ܡܒܣܘܡܐ ܕܝܗ. ܝܐ ܦܘܪܩܢ ܘܚܝܐ ܗܠ ܐܝܡܢ. ܝܐ ܫܝ ܒܣ ܣܚܬ. ܝܐ ܫܪ ܫܚܠܬ. ܒܣ ܡܐ ܝܗܘܐ. ܐܬ ܡܚܙܝ ܩܐ ܣܪܓܘܢ ܐܢܝ ܐܢܐ ܡܚܙܢ ܓܝܬ، ܗܐ. ܒܪܝܟܐ ܒܪܝܟܐ ܒܝܬܐ، ܒܝܬܐ ܕܦܛܪܝܪܟܘܬܐ، ܬܪܥܐ ܦܬܝܚܐ ܠܒܢܝ̈ ܐܘܡܬܐ، ܡܢ ܟܠ ܕܘܦܐ ܟܠ ܥܕܬܐ. ܚܩܪܐ ܠܐ ܝܠܗ ܒܒܢܝܢܐ، ܚܩܪܐ ܝܠܗ ܒܦܘܠܚܢܐ، ܦܘܠܚܢܐ ܕܟܠ ܚܕ ܝܠܗ ܓܘ ܒܢܝܢܐ ܝܬܒܢܐ. ܦܛܪܝܪܟܐ ܕܐܘܡܬܐ، ܒܪܝܟܐ ܟܘܪܣܝܐ ܕܥܕܬܐ، ܥܕܬܐ ܒܪܝܟܬܐ ܕܡܕܢܚܐ، ܕܐܬܘܪ̈ܝܐ ܡܘܪܘܚܬܐ. ܒܪܝܟܐ ܒܪܝܟܐ. ܐܒܝܬܐ، ܒܪܝܟܐ ܒܪܝܟܐ ܐܒܝܬܐ، ܒܝܬܐ ܕܦܛܪܝܪܟܘܬܐ، ܬܪܥܘܗ ܦܬܝܚܐ ܠܒܢܝ̈ ܐܘܡܬܐ.